ସୁଆଲିକେ କି ନାଇଁ ଥାକଲେ ଶାଦି ଦେଖି ନାଇଁ ପାରେ? ନିଜର ବସ୍ତୁ ନିଜେ ଦେଖା ପାଇଲା, କି ଲାଗେ? ନିଜର ମନ୍ତ୍ରୀ ହଏ। ହାଁ? ମନ୍ତ୍ରୀ। ମନ୍ତ୍ରୀ। ତ କାଏ? ନିଜର ବସ୍ତୁ ନିଜେ ଦେଖା ପାଇଲେ, ଏଇଟା ମାନେ ବସ୍ତୁ ଏଖନ ମୋର ମୋବାଇଲ ତ ମୁଇଁ ଦେଖି ପାରଥାଇ ନା। ଆର୍ ବାକି ଆମେ ତ ଦେଖି ପାରି ତୋର ମୋବାଇଲ ନା। ତ hey guys, welcome back my Kansa Sagar YouTube channel. ତ आज के वीडियो फनी फनी क्वेश्चन के बारे में लागे। ତ ତନି ଭିଡିଓର ଫିନିସିଂ ତକ୍ ଦେଖି থাକବା। ଆର୍ ଯେ ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରିଦେ, ଆର୍ ଲାଇକ୍, କମେଣ୍ଟ, ସେୟାର କରିଦେବା, ଆର୍ ଭିଡିଓଟା ଯେତ୍ନା ପାରବା ତେନା ସେୟାର କରବା। ତ ଠିକ୍ ହେ, ଭିଡିଓ ଓପନିଂ ସେ ଫିନିସିଂ ତକ୍ ଦେଖି ଥାକ। ନିଜେ ଦେଖା ପାଇଲା, କି ଲାଗେ? ନାଇଁ ଜାନିଲା। ହାଁ? ନାଇଁ ଜାନିଲା। ଇଜି କ୍ୱେଶ୍ଚନ ଲାଗେ, ପାର କେ ଦେଖ। ନିଜର ବସ୍ତୁ ନିଜେ ଦେଖା ପାଇଲା। ମାନେ କି ବସ୍ତୁଟା? ହାଁ? କି ବସ୍ତୁଟା? ଗୋଟେ ବଲ୍, ଚେଷ୍ଟା କରିକି ଦେଖ। ନିଜର ବସ୍ତୁ ନିଜେ ଦେଖା ପାଇଲା ମାନେ। କି ଲାଗେ? ଏର ଉତ୍ତରଟା ଦେ। ନାଇଁ ଜାନି। ନା, ମାନୁଷକେ ତ ସବକେ ଦେଖି ପାଇଲା ନା। ତ କି? ମୂର୍ତ୍ତି। ମୂର୍ତ୍ତି କେ ସବକେ ଦେଖି ପାଏ। ମାନେ ଏଟା ତୁଇ ଏକଲା ହିଁ ଦେଖି ପାଏ, ବାକି ଆର କେଉ ଦେଖି ନାଇଁ ପାଏ ଏଟା। ମନ୍ତ୍ରୀ ହଏ। ହାଁ? ମନ୍ତ୍ରୀ ହଏ। ହାଁ? ମନ୍ତ୍ରୀ। ମନ୍ତ୍ରୀ। ତ କାଏ? ମନ୍ତ୍ରୀକେ ତ ସବକେ ଦେଖି ପାଏ ନା। କି ବସ୍ତୁ? ହାଁ? ଟା କି ବସ୍ତୁ ମାନେ? କି ବସ୍ତୁ ଲାଗେ ମାନେ? ନାଇଁ ପାରବା? ନାଇଁ। ଠିକ୍ ଅଛି। ବହୁତ ହଉ। ନାଇଁ ପାରଲ, ନାଇଁ ପାରବ, कोनो बात नहीं। ହଉ। କଣ ଇଜି କ୍ୱେଶ୍ଚନ ଲାଗେ? ହାଁ? ନାଇଁ ପାରବା? ଶୁନି ଦେଲେ କ୍ୱେଶ୍ଚନଟା। ବୋଲେ। ଶୁନଲେ, ସୁଆଲିକେ କି ନାଇଁ ଥାକଲେ ଶାଦି ଦେଖି ନାଇଁ ପାରେ? ଇଜି କ୍ୱେଶ୍ଚନ ଲାଗେ। ତୋର ନାମଟା? ରଶ୍ମି ଧନୱାର। ରଶ୍ମି ଧନୱାର। ତୁଇ ପାରବା କେଜାନ? ଜାମାଇ ନାଇଁ ଥାକଲେ ଶାଦି ଦେଖି ନାଇଁ। ଜାମାଇ ନାଇଁ ଥାକଲେ ଶାଦି। ଗୁଡ୍। ମାନେ ଲରା। ଠିକ୍ ହେ, ମିଲବେ। ତନିକେ ନାମଟା କି ଲାଗେ? ଲଲିତ ମୁଣ୍ଡା। ନିଜର ବସ୍ତୁ ନିଜେ ଦେଖା ପାବେ। କି ଲାଗେ? ହାଁ? ଠିକ୍ ଲାଗେ। ସୋଚଲେ, ବୁଝୁଆ। କି ବୋଲେ ଆର? ନିଜର ବସ୍ତୁ ନିଜେ ଦେଖା ପାବେ। ନାଇଁ ପାରବା। କରି ପାରବା କେଜାନ? ନିଜର ବସ୍ତୁ ନିଜେ ଦେଖା ପାବେ। ଓ, ନାଇଁ ବୋଲ। ନାଇଁ ପାରବା। କେଟା? ନିଜର ନାଇଁ, ଓଟା ତ ସଫାୟ ଦେଖେ ପାଇ। ନିଜର ବସ୍ତୁ ନିଜେ ଦେଖା ପାବେ। ନିଜର ଧୂପ ଲାଗେ, ଛାଇ ଏଟା ଦେଖାଇ ପାରବେ ନା। ସଫାଇ ଦେଖେ ପାଇ ନା। ଅକଲ ଓଟା ତୁଇ ଦେଖେ ପାବେ, ବାକି ଆର କେଉ ଦେଖେ ନାଇଁ ପାଇ। ପାନି ନ ତ ଦେଖାଇଲା ଛାଇରାଟା ନିଜର। ହାଁ? ପାନି ନ ତ ଦେଖାଇଲା ଛାଇରାଟା ତୋର ନିଜରେ। ଆରେ ତୋ ସାଙ୍ଗେ ବେଲେ କହି ଥାକଲେ ଆର ଓ ଦେଖେ ପାଇ। ଆଇନା? ନାଇଁ। ଆଇନା ନାଇଁ। ନାଇଁ ପାରବା। ନାଇଁ ପାରବା। ଠିକ୍ ଅଛି ତ। ନିଜର ବସ୍ତୁ ନିଜେ ଦେଖା ପାଇଲା। କାଁ କଲା ତ? ସାବୁଆ। ସାବୁଆ କେ? ନାମଟା? ମାର୍ସିଲା ମଲ୍ହାର। भाई साहब, कुछ ज्यादा नहीं हो गया ये? ଚେଷ୍ଟା କରିକି ଦେଖ। ନିଜର ବସ୍ତୁ ନିଜେ ଦେଖା ପାଇଲା। ନାଇଁ ପାରବ ମୁଇଁ। ନାଇଁ ପାରବ। ନାଇଁ ପାରବା। ଯେତନା ଟାନବି ଓତନା ଛୋଟ ହୋଇ, କି ଲାଗେ? ଯେତନା ଟାନବି ଓତନା ଛୋଟ ହୋଇ। ହଁ, ବୁଝୁ କ୍ୱେଶ୍ଚନ? ଯେତନା ଟାନବେ ଓତନା ଛୋଟ ହୋଇ। ଯେତନା ଟାନବି ଓତନା ଛୋଟ ହୋଇ। ଯେତନା ଟାନବେ ଓତନା ଛୋଟ ହୋଇ। ହଁ। Easy question. ଯେତନା ଟାନବେ ଓତନା ଛୋଟ ହୋଇ। ନାଇଁ ପାରବା। ନାଇଁ ପାରବା। ଠିକ୍ ଅଛି, ମିଲବେ। କାଁ ଲାଗେ? ଆରେ ତୁଇ ପାରବେ କି? ସଚି ନେବା। ହାଁ? ସଚି ନେବା କାଁ ଲାଗେ? ନାଇଁ ପାରବା। ଓତନା ଛୋଟ ହୋଇ। କାଁ ବସ୍ତୁ? ଉଜୁ କ୍ୱେଶ୍ଚନ୍ ଲାଗେ, ମନେ କର। ପାରବା? ନାଇଁ, ନାଇଁ ପାରବା। କାଇଁ ହାରବି? ମୁଇଁ ବୋଲିମି। ତେଲେକ୍। ତେଲେକ୍। ଲାଗେ ନାଇଁ? ଲାଗେ, ଲାଗେ, ଲାଗେ। ଲାଗେ, ଜୁହାର ବୋଇଲେ। ଜୁହାର। ମିଲବ ହଉ। ହାଦୁ ହଉ, ଆନ୍ସର ଦେବା। ଇଜି ଇଜି କ୍ୱେଶ୍ଚନ୍ ଲାଗେ। ହାଦୁ ମାନେ ଭାଗନି। ହଉ ତ ହଉ। একটা ଭାଗନି ହଉ ତ, ଭାଗନି, ଭାଗନି। ଜାନି ପାରବି କି ଜାନ? ହଁ, ହାଦୁ, ହାଦୁ। गजब बेइज्जती है। ବଲବା କାକି? ହାଦୁ, ହାଦୁ। ନିଜର ବସ୍ତୁ ନିଜେ ଦେଖା ପାଇଲା। ହାଁ? ନାଇଁ ପାରବା। ଜାନବ ଲାଗେ, ଆଜକାଲ କେ ବୁଢ଼ୀ ମାନେ ଜାନେଲା ନା। ତନି ପାରବା କେଁ? ନିଜର ବସ୍ତୁ ନିଜେ ଦେଖା ପାଇଲା। ହାଁ? ନାଇଁ ପାରମ୍। ନାଇଁ, ଚେଷ୍ଟା କରବା। ସବ୍ ଭାଇକ୍ ଦେବା ରେ, ମୁଖେ ଛୋଡ଼ ଦେ। ହଁ, କହ। ତୋର ନାମଟା? ନାମଟା ମୋର ଜସନାଥ ମୁଡ଼ା। କାଁ ଲାଗେ? ସାବୁଆକ ଲାଗେ। ନିଜର ବସ୍ତୁ ନିଜେ ଦେଖା ପାଇଲା। କି ଲାଗେ? ନିଜର ବସ୍ତୁ ନିଜେ ଦେଖା ପାଇଲା। ହଁ। ନାଇଁ ଜାନମ୍ ଦି। ନାଇଁ ପାରବି? ନାଇଁ ପାରବ। ଏଦଗା କଥା। ଆଉ ତୁଇ ପାରବି କି ଜାନା? ଚେଷ୍ଟା କରିକେ ଦେଖ। ନିଜର ବସ୍ତୁ ନିଜେ ଦେଖା ପାଇଲେ, ଏଇଟା ମାନେ ବସ୍ତୁ এখন ମୋର୍ ମୋବାଇଲ ତ ମୁଇଁ ଦେଖି ପାରମି ନା। ଆଉ ବାକି ଆମେ ତ ଦେଖି ପାରି ତୋର ମୋବାଇଲ ନା। ତୁଇ ଏକଲା ଦେଖି ପାରି, ବାକି ଆର୍ କେଉ ଦେଖ ନାଇଁ ପାଇ ତୋର ବସ୍ତୁ। ନା, ଓଟା ତ ଆର୍ କେଉ ଦେଖେକେ ଲାଗି ନା। ଶାଦି କରବେ ଦେଖେକେ ଲାଗି। तू समझा? हाँ। नहीं, तू समझा नहीं। ଉଟା ବି ନାଇଁ ହୋଇ କି? ନାଇଁ। ଉଟା ନାଇଁ ହୋଇ। ନିଜର ବସ୍ତୁ ନିଜେ ଦେଖା ପାଇଲା। ହଁ। ଦୁସରା କେଉ ନାଇଁ ଦେଖି ପାରବେ? ନାଇଁ। ତୋର ନାମଟା କି ଲାଗେ? ମୋର୍? ହାଁ? ଜହନ। ଜହନ। ନିଜର ବସ୍ତୁ ନିଜେ ଦେଖା ପାଇଲା। କି ଲାଗେ? ନିଜର ବସ୍ତୁ ନିଜେ ଦେଖା ପାଇଲା, କି ଲାଗେ? କେ ଜାନେ, ମୁଇଁ। ଚେଷ୍ଟା କର, ଉଜୁ ହାଦୁ ଲାଗେ ନା, ଭାଙ୍ଗନି। କାଁ ଲାଗା? हमरा ହିଆଁକେ ଲାଗି, हमरा। ହାଁ? ନିଜର ବସ୍ତୁ ନିଜେ ଦେଖା ପାଇଲା, କି ଲାଗେ? ବଟ୍, ବଟ୍। ତାରା ବଟ୍, ତୁଇ ବଟ୍। କି ଲାଗେ, କି ମାନେ? ଏଇଟା କି କରବ ଲାଗେ ଯେ? ତ ଏଇଟା ଭାଙ୍ଗାବ ଲାଗେ, ନିଜର ବସ୍ତୁ ନିଜେ ଦେଖା ପାଇଲା, ମାନେ କି ଲାଗେ ଏଟା ଉତ୍ତରଟା? କି ବସ୍ତୁ ଲାଗେ? ନିଜର ବସ୍ତୁ ନିଜେ ଦେଖା ପାଇଲା। କେ ଜାନେ ବାବୁ, ହାନି ତ ଜାନବ ଲାଗେ, ଆଜକାଲି ନା ଲାଗିଲେ କମ୍ ପାଇଲା ନାଇଁ ବତା ଆଦୁ। ମୟ ତ ଉତନା କମ୍ ନାଇଁ ବାବୁ। ନାଇଁ ପାରବା? ହେଁ। ଠିକ୍ ହେ, ତ ମିଲବଇ। ହଁ। ନିଜର ବସ୍ତୁ ନିଜେ ଦେଖା ପାଇଲା, କି ଲାଗେ? ଇଜି କ୍ୱେଶ୍ଚନ୍ ଲାଗେ। ନିଜର ବସ୍ତୁ ନିଜେ ଦେଖା ପାଇଲା। ନିଜର ବସ୍ତୁ ନିଜେ ଦେଖା ପାଇଲା। ହାଁ? ନାଇଁ ପାରବୁ ରେ। ନାଇଁ ପାରବି? ନାଇଁ ପାରବୁ ରେ। ନାଇଁ ପାରବି? ନାଇଁ ପାରବୁ। ଠିକ୍ ଅଛେ। ବୋଲା। ନିଜର ବସ୍ତୁ ନିଜେ ଦେଖା ପାଇଲା, କି ଲାଗେ? ନିଜର ବସ୍ତୁ ନିଜେ ଦେଖିଲା। ନିଜର ବସ୍ତୁ ନିଜେ ଦେଖା ପାଇଲା। ନିଜର ବସ୍ତୁ ନିଜେ ଦେଖିଲେ କି ହୁଏ ବୋଲତ? ନିଜର ବସ୍ତୁ ଢେର ଦେଖିଲେ ନା। ହଁ, ବୋଲ। ତ ବୋଲ କେ ଦେଖ, ବୋଲ କେ ଦେଖ। ନିଜର ବସ୍ତୁ ନିଜେ ଦେଖିଲେ ଓଟା। ନିଜର ସପନା। शाबाश बेटा, बहुत बढ़िया मुन्ना। Good answer. ଆମେ ସାବୁଆକ ଲାଗି। କି ନାମ? ମହେଶ ମୁଣ୍ଡା। ତ ହମନି କେ ଭାଟିଟା ପାରଲେ, ତା ମଜା ଉତ୍ତର ଦେଲେ। ଠିକ୍ ହେ। ତ ଭଲ, ଏଟା ଶିଖେକଲେ ବାତେ ଲାଗେ, কিছুমান ନାଇଁଓ ଜାନଲା। ନାଇଁ ଜାନଲା। ହମନେ ଓଗଲା ଜାନା ଖାତିର ଏରକମ ଭିଡିଓ ଲେଇକେ ଆଇଲା। ଠିକ୍ ଲାଗେ। ତ ବହୁତ ବହୁତ ଧନ୍ୟବାଦ ଭାଇଟାକେ। ଏଇ ଆନ୍ସରଟା, କ୍ୱେଶ୍ଚନଟା ପାରଲେ। ठीक है, ହାଇ ବୋଲ ଦିଅ ଏକ ବାର। ହାଇ। ठीक है, ମିଲବଇ। ମିଲବଇ। ତ ହେ ଗାଇସ୍, ତମେ କି ଭିଡିଓ ଦେଖି କିରି ପାରଲେ, ତ ଲାଇକ୍, କମେଣ୍ଟ, ସେୟାର ଆର୍ ଚ୍ୟାନେଲ ସବସ୍କ୍ରାଇବ କରିଦେବା, ଯାତେ ଆଗକୁ ଭିଡିଓ ତମେ ନିଶ୍ଚୟ ପାବା। ତ ଆର ନେକ୍ସଟ ଭିଡିଓ ମିଲବଇ। ठीक है, ମିଲବଇ, ବାଏ ବାଏ।